ཇུ་ལེ། ཏེ་ནེ་དེ་རིང་བརྗོད་གཞི་བོ་6LAHDC ཨི་ལེག་ཤན་བོ་ཡོང་ཅེས་ཤ་ནི་ལ་དྭགས་སི་ཕི་ཡ་ཙམ་ཅིག་ཁག་ཅན་ཨིན་ནོག། ཏེ་ཀ་ངས་ཚིག་གསུམ་ཟེར་ཨིན་ལེ། ཏེ་ངའི་བསམ་པའི་ནང་མ་ཁག་ཅན་ཅིག་ནོག་ཧ་ལ་ལེ། ཏེ་ནེ་ང་ཏང་གླེ་ཡ་ཡུ་ཊི་ཐོབ་སྟེ་ང་ཏི་གླེ་ཡ་མང་པོ་མ་ཆ་ནོག་ཡ་ལེ། ཏེ་ཟ་ནེ་ཅི་སོང་ཀྱག་ཟེར་ན་མ་ཧཱ་རཱཤ་ཏྲ་ག་ཝར་མེནཊ་ཏེ་ཨི་རུ་ཡོངས་ཏེ་ས་ཀྱད་ཉོ་ཅེས་སི་ཁོ་ནེ་ཨི་ཟུག་ཅོས་ཀྱག་ལེ། པླན་ཅོས་ཀྱག་ཡ་ལེ། ཏེ་ཨ་གར་ཨི་ངས་སོ་མང་ལེ་ཀི་ཟུག་སི་ཊེཊ་རིག་ཨི་རུ་ཡུ་ཨེན་འདུག་སྟེ་ཁོ་ནེ་ས་ཀྱད་རིག་ཉོ་ན་ང་ཏི་ཤེས་རིག་ན་ང་ཏི་ཡོང་སྒོ་ན་ང་ཏི་ཟུག་ན་ཅི་ཙམ་ཞིག་ཁྱད་ལེབ་ཅེས་མ་ནོག་ལེ། ཏེ་ན་ཕི་ཡ་མི་ངུན་ནི་སིགས་ཤེ་ཌུལ་ལི་ཀ་ཨི་ཙམ་འབད་བརྩོན་ཅོ་ཨིན་ནོག་ཡ་ལེ་ཀི། ང་ཡ་སིགས་ཤེ་ཌུལ་གོས་ས་ཁྱོང་ཡོད་ཟེར་ཨིན་ནོག་ཡ་ལེ་ལ་དྭགས་པའི་མི་ངུན་ནི། ད་ཁོ་ངུན་ནི་སྤེ་ར་ངུན་ཁོ་ངུན་ནི་ཞུ་བ་ངུན་ཁོ་ནི་ཟུག་སྤེ་ར་ཨི་ཙམ་འབད་བརྩོན་ཅོ་ཁན་ངུན་ཉན་ཁན་ཅིག་ཡོང་གོས་ལེ། ཏེ་ན་ཁོ་ནི་ཉན་ཏེ་སེན་ཊྲལ་ག་ཝར་མེནཊ་ཚུགས་པེག་ལེབ་གོས་མ་ཁག་ཅན་ཅིག་ནོག་ལེ། ད་ཏེ་ན་ཕི་ཡ་6LAHDC ཅི་ཅོ་ནོག་ཟེར་ན་ག་ཏོ། མི་མང་ངུན་ནི་ཞལ་ཏ་ངུན་ཉན་ཏེ་ཁོ་ནི་ཞུ་བ་ཅི་རིག་ཡོད་ན་འོ་ཏོ་ངུན་ཉན་ཏེ་འོ་ཏོ་བོ་སེན་ཊྲལ་ག་ཝར་མེནཊ་ཚུགས་པེག་ལེབ་ཅེས་སི་ཁོ་ནི་ཨི་ཟུག་ཅོ་ནོག་ལེ། སེན་ཊྲལ་ག་ཝར་མེནཊ་ཚུགས་པེག་ལེབ་ཅུག་ག་ནོག་ལེ། ཏེ་ནེ་ངའི་བསམ་པའི་ཏེ་ཕི་མ་ཁག་ཅན་ཅིག་ནོག་བསམ་མ་རག་ཡ་ལེ། ཏེ་གཉིས་པ་འོ་6LAHDC ཅི་ནོག་ཟེར་ན་ག་ཏོ་ཨོ་ཊོ་ནོ་མས་ཤིག་ནོག་ཧ་ལ་ལེ། ད་ཨོ་ཊོ་ནོ་མས་པོ་རི་ཇི་ནལ་ཨིན་ན་གྱུར་ན་ངའི་བསམ་པའི་ནང་མ་ཟུག་ཤིག་ཆ་ཅེས་ནོག་ལེ། ཁོ་ན་པ་ཝར་མ་ཟུག་དྲག་པེག་པ་ཝར་མ་དྲག་པེག་ཐོབ་ཅེས་ནོག་ལེ། ཡང་འོ་ཏོ་ཉན་ནང་ཉན་ན་ནོག་ལེ། ཏེ་ནེ་ཅི་ནོག་ཟེར་ན་ག་ཏོ་ཨ་ག་དག་ས་ལྟ་ན་ག་ཏོ་ཁོ་ན་ཨོ་ཊོ་ནོ་མས་ཨིན་ནོག། ཨོ་ཊོ་ནོ་མས་ལ་ཅི་ཡོད་ཀྱག་ཟེར་ན་ག་ཏོ་སིརཕ་ཁོ་ན་ཨེག་ཟི་ཀིའུཊ་ཅོ་ཅེས་ཤིག་མ་ནེ་ཉན་ན་མ་ནོག་ཡ་ལེ། དག་ས་ཨ་གར་ཁོ་ན་རི་ཇི་ནལ་ཨིན་ན་ཅོ་ཉན་ཆ་ན་ག་ཏོ་ལེ་ཇིས་ལེ་ཊིབ་ནང་ཇུ་ཌི་ཤལ་པ་ཝར་ཐོབ་མ་ནོག་ལེ། ཀ་བོ་ངའི་བསམ་པའི་ནང་མ་དྲག་པོ་ཞིག་པ་ཝར་མ་དྲག་པོ་ཞིག་ཨིན་ནོག་ལེ། ཡ་ནི་ཀི་ཏེ་ཡང་ཅི་ཅོ་ཉན་ན་ནོག་ཟེར་ན་ག་ཏོ་སྤེར་ན་ང་ཏི་ཁོ་ན་འོ་ལ་དྭགས་ཁོ་རང་ང་ལོ་ཅོ་ཉན་ན་ནོག་ལེ། ལ་དྭགས་ཁོ་རང་ལོ་ཅོ་ཉན་ན་ནོག་ལེ། ཏེ་ནེ་ད་ཨི་ཕི་ཡ་ཨི་ནི་ཤི་ཡེ་ཊིབ་ཁུར་ཁན་རིག་མ་རྒྱལ་ལ་ཡི་དྲག་པོ་རིག་ཡོང་གོས་ལེ། ད་ཨི་ཟུག་ཅོ་ཨིན་ཟེར་ཏེ་ཨི་ནི་ཤི་ཡེ་ཊིབ་ཁུར་ཁན་མ་དྲག་པོ་རིག་ཡོང་གོས་ལེ། ད་ཏེ་ཕི་ཡ་ཨི་ཡོང་ཅེས་ཤ་ནི་ཨི་ལེག་ཤན་བོ་མ་ཁག་ཅན་ཅིག་ཚོར་ར་རག་ལེ། ཏེ་ནེ་ཡང་འོ་ང་ཏང་ཧ་ལ་ལེ་ཀོ་རོ་ན་སོང་སྟེ་ཟུག་ཀོ་རོ་ན་ཡོངས་ཏེ་ཟུག་ལོག་ཌའུན་སོང་སྟེ་ནོག་ལེ་ལེ། ཏེ་ཟ་ནེ་ཕྲུ་གུ་མང་པོའི་གང་བ་ཁ་ཏོད་པིན་ཧ་ལ་ལེ། ཨ་བ་ཁ་ཏོད་པིན། ཏེ་ནེ་ཏེ་ཟ་ནེ་ཕ་མ་ནང་ཕྲུ་གུ་ངུན་ནི་མང་པོའི་གི་ཟུག་ཟེར་ཕྲུ་གུ་ཉི་མ་ཁྱོང་ཇུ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 ་ཕྲུ་གུ་ཉི་མ་ཁྱོང་ཟེར་ཀྱག་ཧ་ལ་ལེ། ཏེ་ནེ་ཏེ་ཟ་ནེ་ཁོ་ནི་ཡུ་ཊི་ག་ཝར་མེནཊ་ཏེ་ཏེ་ཙམ་ཅིག་ཨི་སྤེ་རེ་ཀ་ཏེ་ཙམ་ལག་ལེན་ཏུག་ཤིག་མ་ཅོས་ཀྱག་ཡ་ལེ། ཏེ་ནེ་ཏེ་ཟ་ནེ་ཉ་ངོ་ནིའུས་ན་ན་ཚུལ་ལི་ནང་ཉ་གཟིགས་ཏེ་འགྲོ་ཡ་ལེ། ཨི་ཙོགས་རེ་གི་ཟུག་སོང་སྟེ་ནོག་ལེ། ཀི་LAHDC སེ་མི་ཁ་ཅིག་ཁ་ལ་ལེ་དཔོན་པོ་ཁ་ཅིག་ཡུ་ཊི་ག་ཝར་མེནཊ་ཉམ་པོ་འཛོམས་ཏེ་སྤེ་ར་བཏང་སྟེ་སྤེ་ར་བཏང་སྟེ་ནོག་ཡ་ལེ། སྤེ་ར་བཏང་སྟེ་ཏེ་ནེ་ཨ་བོ་ནེ་ཁོ་ཨི་ཟུག་ཕྲུ་གུན་ཁྱོང་ཅེས་ཟུག་ཅོས་ཏེ་ནོག་ལེ། ཕྲུ་གུན་ཁྱོང་ཅེས་ཅོས་ཏེ་ནོག་ལེ། ཏེ་ནེ་ངའི་བསམ་སྟེ་ཕི་མ་མང་པོའི་ཁག་ཅན་ཅིག་ཚོར་ར་རག་ལེ། ཟུག་LAHDC སེ་རོལ་བོ་ལེ། ད་སྟིང་མཇུག་པི་ཀ་ངས་ཏེ་ན་ཟེར་ཨིན་ཀི་ང་ཏི་རིན་ཅན་བོཊ་པོ་ང་ཏི་ཟུག་གོད་ལ་མ་ས་ལ་ང་ཏི་ཏེ་ཟུག་མི་རི་ཡ་ཏ་ཨིན་ལེ། ཀ་ངུན་དག་ས་ངས་ཟེར་ཀ་ནི་པོའིནཊ་གུན་ཅིག་པ་ད་སིགས་ཤེ་ཌུལ་ཡ་ལེ། གཉིས་པ་ཨི་ཟུག་དག་ས་ཨོ་ཊོ་ནོ་མས་པོ་རི་ཇི་ནལ་ཨིན་ན་ཀོན་ཝརཊ་ཅོ་ཉན་ན་ཅན་པི་ཀ་ལག་ལེན་ཅོ་ལེ་འོ་ཙོགས་ངུན་ནི་ཀ་ཁོ་ནི་ཟུག་ལག་ལེན་ཅོ་ཉན་ཁན་ཅིག་ངའི་བསམ་པའི་ནང་ཟུག་རིག་དཔོན་པོ་རིག་ཡོང་གོས་སམ་རག་ཡ་ལེ། ཏེ་ནེ་ཏེ་ཕི་ཡ་བོཊ་པོ་ང་མ་ཁག་ཅན་རིག་ཚོར་ར་རག་ལེ། ང་ཏི་སུ་ཡ་བཏང་ནང་མ་རྒྱལ་ལ་རིག་ག་བཏང་ཨིན་ཏོང་ཟེར་ལེ། ཏེ་ནེ་ཐུགས་རྗེ་ཆེ་ལེ།